ዳላ ዲብ ህሌኩም ሰላማትነ ቃድረት ከበቶ ሓይሳም ወሓይሳት መታቅብላትና ምን እሊ እንዴ አትሌነ አክባር ለሰዓት እግል ንቀድም እግልኩም ቱ። ከእሰልፍ ለዐበየ ርእስ ለአክባር። ዓደት ቀብር ምናድል ገዲም ሰፊር መሐመድ ዑመር መሕሙድ እብ ሕሽመት ዐባይ ተመት። ቃእድ ፖሊስ ትራፊክ አቅሊም ምግብ እግል ሰዋጌን ሸሪከት መዋሰላት ሐራስ ሰሚናር ወዳ። እዳረት አቅሊም ምግብ ዲብ አትባጽሖት ዓሳታት ማይ ጥዑም ለአሻቁ ዲብ መሕበር ለትከምክመው ሐረስቶት አካን ዝቤ ሰምሐት። ዲሞቅራጥያይት ጀምሁርየት ኮንጎ ወቻይና ሸራከት እስትራተጅየት እግል ለዓብያ አተፈቀያ። ኢራን ዲብ በርናምጃት ነወዊ እብ ሐዲስ ላልትቀረብ ዲባ መንዕ በሊስ ክምሰል ተህይብ እቱ ሸርሐት። ወአንፋር መነዘመት እቅትሳድ መዓወነት ሻንጋይ ዲባ መጽእ ወክድ ናይ ሽበር አህምየት ዲባ ቡጋራት ክም ለሀድጎ ሸርሐ። ዓደት ቀብር ምናድል ገዲም ሰፊር መሐመድ ዑመር መሕሙድ ዮም አረቡዕ አድሐ ውቁላም ሰብ ሰልጠት ሕኩመት ጀብሀት ዲብ ኤርትርያ ለመርከዞም ሱፈራእ ወአቃርቡ ወናይ ግድለ መልህያሙ ዲብ ሐድረወ ዓደት እብ ሕሽመት ዐባይ ተመት። ተፋሲል ናይ እሊ ከበር ሳልሕ እድሪስ ገማ እግል ልቀድሙ እግልናቱ። ዓደት ቀብር ሙናድል ገዲም ሰፊር መሐመድ ዑመር መሕሙድ፣ ዮም አረቡዕ አድሐ ውቁላም ሰብ ሰልጠት ሕኩመት ጀብሀት ዲብ ኤረትርያ ለመርከዞም ሱፈራእ አቃርቡ ወናይ ግድለ መልህያሙ ዲበ ሐድረዋ፣ ዲብ መቅበረት ሹሀዳእ አስመረ እብ ሕሽመት ዐባይ ተመት። ሰነት 1978 ዲብ ቅዋት ሸዕብየት ተሕሪር ኤረትርያ ለልተሐቀ ሙናድል መሐመድ ዑመር መሕሙድ፣ እት መደት ግድለ አስክ ሰነት 1978 ነፈር ለጅነት ተንፊዝየት መሕበር ደረሰ ኤርትርያ፣ ምን ሰነት 1984 አስክ ሰነት 1987 መስኡል መክተብ ጀብሀት ሸዕብየት ዲብ ሱርያ፣ ምኑ አስክ ሰነት 1991 ዲብ ሜዳን እት ቅስም ዕላቃት ካርጅየት ናይብ መስኡል ብሕስ እንደ ገብአ ሸቃ። ሙናድል መሐመድ ዑመር መሕሙድ፣ ሐቆ ሕርየት ምን ሰነት 1993 አስክ 2001 ሳብት ሰፊር ኤረትርያ ዲብ ኢማራት፣ ምስር፣ ለልትሐረክ ሰፊር ዲብ ለትፈናተ ድወል ከሊጅ ዐረብ ወቅብለት አፍሪቅያ፣ ምን ሰነት 2001 እስክ ሰነት 2007 ዲብ ወዛረት ካርጅየት ሙዲር ዓም ዳኢረት ምግባይ ምፍጋር ጸሓይ ወቅብለት አፍሪቅያ፣ ምን ሰነት 2007 እስክ ሰነት 2019 ሰፊር ኤረትርያ ዲብ ስዑድያ እንደ ገብአ፣ ሸዕቡ ወወጠኑ እብ በቃዐት ወመሰባል ለከድመ ተጃርብ ለቡ ዲብሎማሲ ምሔርባይ ቱ። እት ዓደትለ መቅበረት፣ እብ ስም ወዛረት ካርጅየት፣ መሕበር ወጠን ሸባብ ወደረሰ ኤረትርያ፣ ሰፋረት ኤረትርያ ዲብ ስዑድያ ወእብ ስም ዓኢለቱ ዕንቦባ ትከራ። በዐል ፈራዕ ወአብ ክልኦት ውላድ ላቱ ሰፊር መሐመድ ዑመር መሕሙድ ሐቆ ብዙሕ ሕማም ዲብ 71 ሰነት ዕምሩ እት ዮም 14 ጁላይ እት አስመራ አስተሽሀዳ። ወዛረት ካርጅየት እብ እስትሽሃድ ገዲም ወስቡል ነፈራ ሙናድል መሐመድ ዑመር መሕሙድ ሐዘና ዲብ ሸሬሕ እግል ዓኢለቱ ናይ ግድለ መልህያሙ ወመሻቂቱ ኤማን ወሰብር ለሀበኩም ትብል። ቃእድ ፖሊስ ትራፊክ አቅሊም ምግብ ሜጀር ሀብተ ገብሩ፣ እግል ሰዋጌን ሸሪከት መዋሰላት ሐራስ ዲብ አምዕላይት ሐረከቶም ለሰድዮም ዲብ ሕሽመት ቀዋኒን ትራፊክ ወሀወኖት ብቆት ለረከዘ ሰሚናራት ዲብ ዮም 15 ጁላይ ነዘመ። ለሰዋጌን ሓለት መካይኖም እግል ልፈትሾ፣ ለካርባ ክፋላት አጊድ እግል ለአስኑ እንደ መክረ ህዬኒ፣ አርወሐት አዳም አውለውየት እንደ ሀበው፣ ምነ ዲብ ብቆት ለለአባጽሕ ወለፍ እግል ልጀመሎ አትፋቀደ። ዲብ አወላይ ወካልኣይ ርቡዕ ናይ እለ ሰነት ሞት 18 ነፈር ለአሰበበት 350 ክቡድ ወቀሊል ጅራሕ ለአጅሬት ወዝያድ 9 ሚልዮን ናቅፋ ደማር ለሰበበት ብቆት ትራፊክ ክምሰል ጀሬት ለሸርሐ ሜጀር ሀብቴ፣ ዲብ ከተማት መዋሰላት ሸዐብ ለሻቁ ሰዋጌን ዝያድ መደጋግ እግል ሊደው ትላካ። መስኡል መራቀበት ቅራመት አሰይድ ኢሳቅ ያቆብ ህዬ፣ ሰዋጌን መካይን ቃኑን ወመምርሕ መዋሰላት እብ ዋጅብ ኢአምሮት ምን ቅራመት ክምሰል ኢለአድሕን እንደ ፈህመው፣ አስባቡ እግል ልፈርጎ ወብቆት ትራፊክ እግል ትትከረዕ እግል ልክደሞ አትፋቀዳ። መሻርከት እብ ጀህቶም፣ መሳፍሪን ዲብ ለዐርጎ ወልትከረው እግል ልደገጎ፣ መኪነት እንዴ ኢትበጥር እግል ልትከረው ወእግል ልትጸዐኖ እግል ኢልስምሐ እግሎም ወሐረከት ዲብ ትበዝሕ ዲብ ወክድ ባካት ሄኒ፣ ፖሊስ ትራፊክ መቃበለት እግል፣ ዐፍወን፣ መራቀበት ትርድት እግል ሊዜ ለልብል ረአይ ቀደመው። ዲብ ደንጎባ መማቅርሓይ ሽቁል ሸሪከት መዋሰላት ሐራት ሌተናል ኮሎኔል ዮሴፍ ሀብተጼን፣ ሰዋጌን መጦር ሕሽመት ትራፊክ እብ መስኡልየት እግል ልሽቀው ፋና። እዳረት አቅሊም ምግብ ዲብ አብዝሖት ዓሳታት ማይ ጥዑም ለአሻቁ ዲብ መሕበር ለትከምከመው ሐረስቶት፣ ዲብ መዲነት አስመረ እተ ዮም ለልአዘቡ ዲበ አካን ሰምሐት እግሎም። ለዲብ ሻርዕ ሕርየት እፌት አግደ አካን ዝበ ዓሳ ማርካቶ ለህሌት መአሰሰት፣ ዲብ ዮም 14 ጁላይ ሓክም አቅሊም ምግብ ሰይድ ፍስሃይ ሀይሌ ዲበ ሐድረየ ዓደት ረስሚ ትከሰተት። መስኡል ፈሬዕ ርዝቅ በሐር አሰይድ ኢሳው ትኩ እግል ኤሪና ዲበ ሀበየ ሐብሬ፣ ዲበ አቅሊም ምነ ሀለ 75 ከዳን ዲበ 60 ዓሳታት ክምሰል ዘርአ ውዛረት ርዝቅ በሐር ህዬ፣ ምን ሰነት 2017 እንደ አንበተት መሽሮዕ እዳረት አርዛቅ ዓሳ እበ ትብል ስም ዲብ ምዴርያት ብሪክ፣ ጋርላ ነፍሒ፣ ሰረጀቃ ወአስመረ ሰማን መሕበር ክምሰል ቄመ ሐበረ። እተ መሕበር 60 አንሳት ለብዲቦም 109 ነፈር ክምሰል ህለው እንደ ሐበረ፣ እብ ምራድ እዳረት አቅሊም ለተሀየበት አካን ዝበ ምን ዳሌት እግሎም ሐመደው። እት ምዴርያት ዐረዛ ሰገነይቱ እምኒ ሐይሊ ፍገሪት ደረሰ እግል ትስኔ በርናምጅ ፍገሪት ክም ረከበት ምኑ ትሸርሐ። ተፋሲሉ ምን ስሌማን ዑስማን ዐቤ። እት ሙዴርያት ዐረዛ ሰገነይቲ እምኒ ሐይሊ ፍገሪት ደረሰ እግል ትስነ ለትሰርገለ በርናምጅ ፍገሪት ክምሰል ትረከበት ምኑ፣ ዲበ ገብአ እጅትማዕ ጌማም ሰነት ድራሰት 2024 ወ2025 ትሸርሐ። መስኡል መክተብ ተዕሊም ዲብ ሙዴርየት ዐረዘ መምህር ተስፋ ህይወት ወልደገርጊስ ዲበ ቀደመዩ ተቅሪር፣ ዲብ ክሉ ደረጀት ተዕሊም 91 ምእታይት ዲበ ለተለ ደረጀት ክምሰል ሐልፈው፣ ዶር መዕያ ዲብ አርትዖት መጋድዕ መዳርስ የኒ ክም መሰል ክምሰል ልትሸርሕ አብርሃ። ፍገሪት ደረሰ ዲብ መአንብታይት ደረጀት ሰነት ገይስ ክምሰል ህሌት ለቀየመ መክተብ ተዕሊም ሙዴርየት እምነ ሐይል እብ ጀህቱ፣ ዲብ ምግባይት ደረጀት እብ ሰበብ ሀመለ ደረሰ ለልትረአ ሕምቅ እግል ልትሸንግ ጀህድ እግል ልግበእ ትላካ። መስኡል መክተብ መአሰሳት ተዕሊም ናይለ ሙዴርየት መምህር ተስፋይ ተኸስተ ዲብ አቀደመዩ ተቅሪር፣ ቅያስ ሐሊፍ ምን መአንብታይት አስክ ካልኣይት ደረጀት እብ ምግባይ ተቅይም 85 ምእታይት ክምሰልቱ እንዴ ሐበረ፣ በቃዐት ተዕሊም እግል ትስነ ዕላቀት ሰለስ ለጀሃት እግል ትደቀብ አትፋቀደ። እት ሙዴርየት ሰገነይቲ ህዬ፣ ዲብ በዐለ ሐዋን ወበቁዕ ጀዋንብ ለሳድፈ መታክል ወእት ባልሖቱ ለልትነሰእ ምስዳራት ለረከዘ ህድግ ፋይሕ ገብአ። መስኡል መክተብ ተዕሊም ለሙዴርየት መምህር ተስፋአለም አብርሃ ዲብ አቀደመዩ ተቅሪር፣ ለሐልፈት ሰነት በቃዐት ወመጃገረት አዋልድ ለትረአ እተ ክም ዐለት እንዴ ሐበረ፣ እብ ፍንቲት ዲብ ምግባይት ደረጀት እብ ደርሰ ለልትረአ ሕምቅ እግል ልትሸንግ ጀህድ ትሩድ ክምሰል ለአትሐዘ አፍሀመ። መስኡል ፈርዕ ተዕሊም እቅሊም ግብለት መምህር ህብትዝጊ ኪዳነ ዲብ አስመዐየ ከሊመት፣ ፈዓልየት መምርሕ ዲብ አደቃብ ከደማት ተዕሊም ዶር ዐቢ ሰበት ቡ፣ መዳርስ እብ ፍንቲት ህዬ ሙደርሲን እብ ዋጅብ እግል ልታብዑ ተሐሰበ። እዳረት አቅሊም ቅብለት በሐር ቀያሕ ሐዳይስ ለአትሐረው መስኡሊን እዳራት ደዋይሕ መመቅርሐ ሽቅል ወጄምዐት ደራይብ ወልጃን ድግጊት እተ ክምሰልሁመ ዲብ መክተብ እዳረት ምዴርየት ለአሸቁ መስኡሊን ውሕዳት ሸቃላ ተእሂል እዳረት ወሜርሒት ወአግቡይ ጽብጣት ሕሳብ ነዘመት። ለምን ዮም 11 እስክ 14 ጁላይ ዲብ ናቅፋ እብ መቅደረት እዳረት አቅሊም ለተሀየበ ተእሂል፣ እብ አሳስና ናይ ሐምስ ሰነት ስታት እስትራተጂ ለአትነዘመ ዲብ ገብእ ከደማት ሳፊ ወሻፍግ እግል ልትሀየብ ለአመማቱ። ለተእሂል ዲብ ዓም መፍሁም እዳረት አዳለዮት ስታት ወሜዛንየት እዳረት ማል ወዐፍሽ፣ ህድግ አግቡይ ባልሖት ኢመፋሀማት፣ አግቡይ ጽብጣት ስጅል ወወሳይቅ፣ አደቃብ አክላቅያት ሸቃላ ወእዳረት መሻርዕ ለከምክም ክም ዐላ፣ መስኡል ውሕደት ጠወሮት መቅደረት አዳም አሰይድ አማንኤል ገብረብርሃን አብርሃ። መሻርከት ዲብ ሀበው ረአይ፣ ክእነ ለመስል ተእሂል ዲብ ሸቅሎም ተእሲር ሰኒ ክምሰል ቡ እንዴ ሐበረው፣ እብ ገበይ ንዝምት እግል ልተላሌ ትፋነው። ሙዲር ምዴርየት ናቅፋ አሰይድ ያቆብ እድሪስ ዲበ ቀደመየ ከሊመት ካቲመ፣ ለደርሰው ለከስበው አምር እብ ሽቅል ወመትባዳል ተጃርብ እግል ልጠውሩ መስኢት ክምሰል ገብእ እቶም እንዴ ሐበረ፣ እተይ ሕኩመት ዲብ ወክድ እግል ልጀማዕ ወመምሬሕ ውዛረት ማልየት እንዴ ተብዐው እግል ልሽቀው አትፋቀደ። ከሓይሳም ወሓይሳት መተቅብለትና፣ አስክ እለ ለታብዐኩሙ አክባር ቀበት ዐድ ቱ ለዐለ፣ ሐቆ ለመትዐደይት ዲብ አክባር ካርጅ። ዲሞቅራጥያይት ጀምሁርየት ኮንጎ ወቻይና ሸራከት እስትራተጅየት እግል ለዓብያ ዲብ ለትፈናተ መጃላት መዓወነት እግል ለአዚዳ እግል ልክደማ አተፈቀያ። ለድወል እሊ ለሸርሐያ ርኢስ ዲሞቅራጥያይት ጀምሁርየት ኮንጎ ፊሊክስ ሺሴኬዲ ወርኢሰት ውዘራእ ጁዲት ቲሉካ ዲብ ዮም 15 ጁላይ እት መዲነት ኪንሻሳ በንበን ምስል ናይብ ርኢስ ልጅነት ስያሰት ወጠን ሸዐብ ቻይና ቺን ብዮንግ ዲበ ወደወ ህድግ ቱ። ሚስተር ቺን ብዮንግ ዲበ ሀበዩ ሸሬሕ፣ ዐዱ ለእብ ክልኦት ለሜርሓይ ለአትበጽሐት መፋሀመት ፍገሪት ወዐለ መዓወነት ቻይና ወአፍሪቅያ እግል ትሰርገል ምስል ዲሞቅራጥያይት ጀምሁርየት ኮንጎ ክምሰል ልትከደም አትአመረ። እብ ተውሳክ፣ ቻይና ዲብ ሐን መባደረት ሐቴ መዓጽየት ኦሮ መርበይ መዓወነተ እግል ተአደቅብ ወተአፍዬሕ መዳላየ አከደ። ርኢስ ፊሊፕስ ሺክሲዲ፣ ርኢስ ውዘራእ ወርኢሰት ውዘራእ ጁዲት ቲሉካ ህዬ እብ ጀሀቶም፣ ምስል ቻይና ዲብ ተጃረት፣ ተዕዲን ወሐርስ ለብዲቡ መጃላት ለህሌት መዓወነት እግል ትደቀብ ለሀለ ምራድ ሸርሐው። እምበል እሊ፣ ዲሞቅራጥያይት ጀምሁርየት ኮንጎ ዲብ ዐገል ሐቴ ቻይና ለባተ ሕሽመት እብ ድግማን አከደው። ኤራን ዲብ በርናምጃት ነወዊ እብ ሐዲስ እግል ልትቀረር ልትሐዘ ለሀለ መኔዕ መነዘመት መጅልስ ቅራን ዲብ ፍዕል ሐቆ ወዐላ፣ ምስሉ ለገይስ በሊስ ክምሰል ተህይብ እቱ ሐዘረት። ኤራን እሊ ለሐዘረት፣ ፈረንሳ፣ ጀርመን፣ ብሪጣንያ አስክ ግርበት ወሬሕ ጁን እብ ሰበት በርናምጅ ነወዊ ኤራን ዲብ ውፋቅ ሐቆ ኢትባጽሐ፣ ለዲብ ሰነት 2015 ለአትባጽሐት እትፋቅየት እበ ርፍዕ ለዐለ መኔዕ መጅልስ አምን እብ ሐዲስ እግል ልትቀረር ይማም ክምሰል ቀደመያ ሐቆ ለሐበረያቱ። በዐል ንሳል ውዛረት ካርጅየት እስማዒል ባጋይ ዲብ ሀበዩ ሙእተመር ሱሕፊ፣ ዲብ እሊ ቅሩብ ወክድ እብ እስራኤል ወአሜሪካ ዲብ ዐዱ ለገብአ ህጁም ዲብ ሕሳብ እንደ አታ፣ ርፍዕ ለጸንሐ መኔዕ ዲብ ኢራን እብ ሐዲስ እግል ልትቀረር ለተሀየበ ይማም አትሻካት ሲያሰት ለቡ ዲቡ ክምሰልቱ ሐበረ። እት ሰነት 2015 ዲብ አትባጽሐ እትፋቅ ነወዊ ኢራን ለፈረመያ ፈረንሳ፣ ጀርመን ወብሪጣንያ ዲብ ገለደን ክምሰል ፈሽለያ እንደ አትዐገባ፣ ዐዱ እግለ እትፋቅየት መሰባለ እብ ድግማን አከዳ። ውዘራእ ካርጅየት አንፋር መነዘመት እቅትሳድ መዓውነት ሻንጋይ፣ SCO፣ ዲበ መጽእ ወክድ ናይ ሕበር አህምየት ዲብ አቡ ዐባይ ጋራት መንጠቀት ቀድያት እግል ህደጋቱ። ለድወል ዲብ እሊ መጃል እሊ ለሀድገያ ዲብ ዮም 15 ወ16 ጁላይ ዲብ መዲነት ጂያንጂን ዲበ ገብአ እጅትማዕ ውዘራእ ካርጅየት ቱ። ለውዘራእ ዲብ መስኩበት መንጠቀት መዓወነት እቅትሳድ እድንያይ ተሐድያት እንደ ሀድገያ፣ ለተልየ 10 ሰነት አህዳፍ እስትራተጂ ናይለ መነዘመት ለአሸሬሕ ስታት ለብዲቡ ለትፈናተ ውፋቅ ፈረመያ። እምበል እሊ አንፋር ድወል ክም አተላላይ ናይለ ዕላቀተን እግል ልጠውረ ለወድያሁ ጅህድ፣ ምን ዮም 31 ኦገስት እስክ 1 ሰብተምበር ሰነት 2025 ዲብ ቻይና ህድግ ሜርሐት እግል ሊደያ አተፈቀያ። እተ እጅትማዕ ውዘራእ ካርጅየት ቻይና፣ ቤላሩስ፣ ህንድ፣ ኢራን፣ ፓክስታን፣ ካዛክስታን፣ ኪርግስታን፣ ሩስያ፣ ታጃክስታን ወኡዝበኪስታን ሹሩካም ዐለው። ካገድም ሓይሳም ወሓይሳት መተቅብለትና ናይ እለ ሰዓት አክባር እንዴ ነተሙ መርስ አክባር እብ ድግማን። ዓደት ቀብር ሙናድል ገዲም ሰፊር መሐመድ ዑመር መሐሙድ እብ ሕሽመት ተመት። ቃእድ ፖሊስ ትራፊክ አቅሊም ምግብ እግል ሰዋቂን ሸሪከት መዋሰላት ሐራስ ሰሚናር ወዳ። እዳረት አቅሊም ምግብ ዲብ አትባጽሖት ዓሳታት ማይ ዮም ለአሻቁ አንፋር መሕበር አትናየተት። ዲሞቅራጥያይት ጀምሁርየት ኮንጎ ወቻይና ሸራከት እስትራተጅየት እግል ለዓብያ አተፈቀያ። ኢራን ዲብ በርናምጃት ነወዊ እብ ሐዲስ እግል ልትቀረር ልትሐዘ ለሀለ መኔዕ ክምሰል ኢትትከበቱ በሊስ ተህይብ እቱ ሸርሐት። ወአንፋር መነዘመት እቅትሳድ መዓወነት ሻንጋይ ለመጽእ ወክድ ዲብ ናይ መንጠቀት ናይ ሕበር ጋራት እግል ሀድጋ ሸርሐ። ካገድም ሓይሳም ወሓይሳት መተቅብላትና አክባር ዲብ እለ ተአምም ሀላ። ምስለ ተሌ በራምጅና ወቅት በኪት ንተምኔ።